ମକର ଲୋ। କେଭେ ନାଇଁ କି କାଲେ ନାଇଁ କି ବେଲେ ନାଇଁ ଲୋ ଭାଇ। ହଁ। କେନ୍ତା ତମେ ଏତ୍କି ନିଶା ରାତି ଆସ୍ଲ ବୋଲୁଛେଁ? କେନ୍ତା ଆଇଲ ବୋଲଛ? ଏ, କାଣା କହବ ଲୋ? ଗୁଟେ ଅସୁବିଧାରେ ପଡଲା ଯେ ତୁମର ଘରକେ ଆସିସି। ମା, କାଁ ଅସୁବିଧା ଲୋ? କାଁ ଅସୁବିଧା ବୋଲଛ? ମା, ନାଇଁ ଜାନବାର୍ କେ ଲୋ, ମକର ମକର କଥା। ହେନ୍ତା କେଁ? ହଁ। ସତେ ଲୋ ଭାଇ? ସତେ ଲୋ। ଆରେ ଡଙ୍ଗର ତଲିଆ ଝରନ ପାନି, କେତେ ଖେଲୁଥିନା ଲୁକୁକାନି। ହାୟ, ହାୟ। ଆରେ ଡଙ୍ଗର ତଲିଆ ଝରନ ପାନି, କେତେ ଖେଲୁଥିନା ଲୁକୁକାନି। ମକର ପାଶ୍ରି ଦେଲ, ପାଶ୍ରି ଦେଲ, ପାଶ୍ରି ଦେଲ, କାଏଁ ଲୋ ସଜନୀ। ମକର ପାଶ୍ରି ଦେଲ, ପାଶ୍ରି ଦେଲ, ପାଶ୍ରି ଦେଲ, କାଏଁ ଲୋ ସଜନୀ। କିଛି ନାଇଁ ନା, ନାଇଁ ପାଶ୍ରିବା। ବନେ ମୋଟା ହେଇଛ ଲୋ। ନାଇଁ ହେତୁ କାଏଁ? ବନେ ମୋଟା ହେଇଛ। ମକର ହୋ। ହେଲେ ନାଇଁ କାଁ ଗୋ ମାମୁଁ? ଏ ମକର, ଆରେ ଡଙ୍ଗର ତଲିଆ ଝରନା ପାନି, କେତେ ଖେଲୁଥିନା ଲୁକୁଲୁକାନି। ଆରେ ଡଙ୍ଗର ତଲିଆ ଝରନା ପାନି, କେତେ ଖେଲୁଥିନା ଲୁକୁଲୁକାନି। ମକର ପାଶ୍ରି ଦେଲ, ପାଶ୍ରି ଦେଲ, ପାଶ୍ରି ଦେଲ, କାଏଁ ଲୋ ସଜନୀ। ମକର ପାଶ୍ରି ଦେଲ, ପାଶ୍ରି ଦେଲ, ପାଶ୍ରି ଦେଲ, କାଏଁ ଲୋ ସଜନୀ। ହେଇଯାଉ ଆଜି। ହେଲେ ମକର ଯୋ, ଇହାଦେ ଦେଖ ତମେ ତମର କଥା ଭାବୁଥିଲି ଆର୍ ପଲେଇ ଆସ୍ଲ ତମେ। କହିଲୁ। ତମର ଲମ୍ବା ଆଏସ ଲୋ। ଲମ୍ବା ଆଏସ ତମର। ମକର ଲୋ। ହଁ, ହଁ। ଆରେ ଇହାଦେ ତୁମର କଥା ଭାବୁଥିଲି ମୁଇଁ। ତୁମର ଆଏସ ବଡ଼ ଠିକ୍ ବେଗେ ଆଇଲ ତୁମେ ସଖୀ। ହେଲେ କାଇଁ ଆଇଲ ବୋଲି ମତେ ଲାଗେ ଡର ଡର। ନାଇଁ କର ଗୋପତ ମତେ କହ ଲୋ ମକର। ଆରେ ଇହାଦେ ମୋର ବାସ। ବାବୁ ଗୋ, ସେମାନେ ତ ଛୋଟେ ଅଛନ୍। ଆରେ ଏନ୍ତା କଥା କିଏ ଶିଖାଲା ଯେ କିଏ ବଢ଼ାଲା ଯେ ଜାନବେ ବଏଲେ? ବଏଲେ ବାବୁକେ କୁହ ବଏଲେ। ଆର୍ କାଁ ବଏଲେ ଜାନିଛ? ଆଗୋ କପେଣ ପଇଲା ବାଲୁ ତ ଶେଷ, ସେ କାହୁଁ ଜାଣିବ ଶୃଙ୍ଗାର ରସ। ଏ ତୋର ପରି ମତେ କହୁ ବୁଝାଇ। ଅନେକ ପ୍ରକାର ଭକ୍ଷଣ ହୋଇ, କହି ହୋଇଲେ ବହୁ। ଆଗୋ ନିରଶ ହୋଇଲି ତୁମକୁ ଭେଟିଲି, ଗଲା କାନ। ବାପ ହେ ଯାଉଛି ମୋର। ବାପୁ ଗୋ, ତୁମର ମାଇ ଗାଏ କାଁ ବଏଲେ ଜାନିଛ? ଯାଅ ନା ଗୋ। ଆଏବେ ବୋଲଛ। ହଁ, ଯା। ଯା ମା। ଆଏବେ ବୋଲେ କାଁ କରସୁ? ହଁ। ତାକର ସେ କାଣା କି ମାଖନ, ମାଖନ ବାଲେ ଜାନସ? ଏ ସୁନା। ମାଖନ। ହଁ ଗୋ। ସବୁ ତୁମର ମାମୁଁ ବିକି ବୁକା ଦେଲେ ଆର୍ ସରେ ନେ ଯେତ୍କି ନି ଲଟକି ଥିଲା କେଁ। ହଁ। ଖୁରି ଖୁଲା ରଖି ଦେଇଛନ୍, ଦହି ମହିରେ ଖୁରେ ରଖି ଦେଇଛନ୍, ପେଟ୍ ଢେଷ୍ଟି କରି ଗଲା। ହଁ, ଯା। ଆଁ? ଯା। ମୁଇଁ ଯାଉଛେଁ। ଦେଖ। ଦୂତିକା ମୁଖରୁ ଶୁଣିଅଛୁତ, ମଦନ ଚୋଳାରେ ତରୁଆର ତ। ଗୋକୁଳେ କଲେ ଗମନ ରାଧା ଶୟନ ବନ୍ଦେ। ଦୁଆରେ ପ୍ରବେଶ ହୃଷିକେଶ ନାରାୟଣ ନାରାୟଣ। ହରି କବାଟରେ ପର ଦେଲେ ନାରାୟଣ। ହଇ କି ରାଧା ମାଇ, ରାଧା ମାଇ। ଉଠ ଗୋ ଚନ୍ଦ୍ରବଦନୀ। ଓ ହରି। କିଏ ସେ ଡାକୁଛ, କିଏ ସେ ଡାକୁଛ, ମୋ ନାମକୁ ତୁଣ୍ଡେ ଘେନି। ସଜନୀ ତୁମେ ସଜ ପୁଷ୍ପ ହେଲ ଗୋ, ମୁଇଁ କଳା ଭଅଁର ଗୋ, ରଖ ମୋ ଠାନେ ବିଶ୍ୱାସ। କଳା ଭଅଁରରେ ପଲା ଜାତର ପୁର, ଚୁମ୍ବି ନେଉ ପୁଷ୍ପ ରସ। ରସ ସରିଗଲେ ଲେଉଟି ନ ଦେଖୁ, ବାବୁ ଗଟୁ ବିଶ୍ୱାସଘାତକ। ଆଗୋ ସାଧାରଣ ପୁଷ୍ପ ନୁହଁ ତ ସଜନୀ, ପଦ୍ମିନୀ ତୁ କମଲିନୀ, ଭାବ ରଖିବାକୁ ଆସିଛୁ ତୋର ପୁର ଗୋ, ସୂରୁଜର ତେଜ ଘେନି। ଏ ନନୀ, ନନୀ ଲୋ, କିଏ ଗୁଟେ ଆସିକି ଦେଖ ତ, କେନ୍ତା ରାତିରେ ଆମର କବାଟକେ ଠକ୍ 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 ପିଟୁଛେ, ଆର୍ ମାଇ ଗୋ, ମାଇ ଗୋ ବୋଲି ଡାକୁଛେ। ହଏ ଲୋ ବନି। ନିଶା ରାତିର୍ ବେଲା ଚେତିଛେ ଏକେଲା, ନିଶା ରାତିର୍ ବେଲା ଚେତିଛେ ଏକେଲା। ମାଇ ଗୋ! କିଏ ଡାକି ଦେଲା କଲେ କଲେ ଝୁମୁରା, ଝୁମୁରା, ଝୁମୁରା ମୋରେ ଲାଗଲା ବେଲେ ମା। ଏ ସୁନା। ଅଜଣା ଅଚିହ୍ନା ବୁଦ୍ଧି ଲାଗେ ବନା, ଅଜଣା ଅଚିହ୍ନା ବୁଦ୍ଧି ଲାଗେ ବନା। ମାଇ ମାଇ ମତେ ବୋଲେ ଝୁମୁରା, ଝୁମୁରା, ଝୁମୁରା ମୋରେ ଲାଗଲା ବେଲେ ମା। ମାଇ ଗୋ! କେନ୍ତା କର୍ମା ରେ ବନି? ବୁଦ୍ଧି ହଜି ଗଲା, ତମର ଯଦି ବୁଦ୍ଧି ହଜି ଯିବା ବୋଇଲେ, ଆର୍ କାଁ କରମି ମୁଇଁ ହେଲେ? ତତେ ତ ତାଳୁକେ ତେତାଲ ଲାଗି ଯାଉଥିବା ରେ। ଚିନ୍ତା ଜର ସମିଗଲା। ପିଲା ଟୁଇ। ନିଶା ରାତିର୍ ବେଲା ଚେତିଛେ ଏକେଲା। ନିଶା ରାତିର୍ ବେଲା ଚେତିଛେ ଏକେଲା। କିଏ ଡାକି ଦେଲା କଲେ କଲେ ଝୁମୁରା, ଝୁମୁରା, ଝୁମୁରା ମୋରେ ଲାଗଲା ବେଲେ ମା। ଅଜଣା ଅଚିହ୍ନା ବୁଦ୍ଧି ଲାଗେ ବନା। ଅଜଣା ଅଚିହ୍ନା ବୁଦ୍ଧି ଲାଗେ ବନା, ମାଇ ମାଇ ମତେ ବୋଲେ ଝୁମୁରା, ଝୁମୁରା ମୋରେ ଲାଗଲା ବେଲେ ମା। ଝୁମୁରା, ଝୁମୁରା, ଝୁମୁରା ମୋରେ ଲାଗଲା ବେଲେ ମା। କିଏ ଗୁଟେ ଦେଖ ତ ଆସୁଛନ୍ ଏତ୍କି ରାତିରେ, ତାକର୍ ଲାଗି ବୋଲି ଆଜି ଆମେ ଏଇନା କଥାବାର୍ତ୍ତା ଶୁନମା। ଚୋର୍ ମାନେ ଆଇଛନ୍ କାଁ ବୋଲୁଛେ? ହଇଲୋ ବନି। ଆର୍ କିଏ ସେଇ ଅଛନ୍ଦା ବନ୍ଦା ମା, ଇତା ଲାଗି ପାଇମି ନିଦା ଗୋ, ଇଜତେ ମରା ସୁଝେ ବାଧା। ଦେଖ ତ ଗାଁର ଲୋକେ ମା, ଧରିବା ମାଇ ଚୋର ଗୋ, ଇଜତେ ମୋର ଆସୁଛେ ବାଧା। ଦେଖ ତ ଗୋ ଗାଁର ଲୋକେ, ଧରି ବାନ୍ଧି ଚୋରକେ ଗୋ, ଡର ଭୟ ନାଇଁ ଚୋରକେ। ଚାରି ନଟ ଖୁଟ ପିଟୁଛେ କବାଟ, ଚାରି ନଟ ଖୁଟ ପିଟୁଛେ କବାଟ, ମତ କୁସିଆ ନାଇଁ ନ ଘରେ ଝୁମୁରା, ଝୁମୁରା ମୋରେ ଲାଗଲା ବେନେମା। ମାଇ ମାଇ କିଏ ଡାକୁଛେ, ମାଇ ମାଇ କିଏ ଡାକୁଛେ ରାତି ଝୁମୁରା, ଝୁମୁରା, ଝୁମୁରା ମୋରେ ଲାଗଲା ବେନେମା। ନନି ଲୋ, କେନ୍ତା କର୍ମା ଲୋ ବନି? ତାକର୍ ନାଁ ଗାଁ ଟିକେ ପଚରାବ ଯ ତ। ଏ ସୁନା, ମୋର୍ ଧନ ଗୋ, ଏ ରାନୀ, ଏ ସୁନୁ, ମାଇ ଓ ଗୋ ଧନ। ଏ ନା ରେ, ଗଜା ଭଇଁସିଆର ପୁଏ। ପଟ ହେଇ ମରବ, ଟିକ୍ ଟିକ୍ ହେଇ ଛିଡ଼ବ, ଅଧା ବୟସ ତମେ। ବାବୁରେ ମଠ! କେନ୍ ମାଇ କୁତଲିଟେ ଲଢୁଛେ ବୋ? ଆଗୋ ବାବୁ ମାନେ, ଇଆଡ଼େ ଦେଖ। ଓହୋ, ଇଆଡ଼େ କେଁ? ମୁଇଁ ତମକେ ମାଇ କୁତଲି ଏନ୍ତା ଦିଶୁଛେ କେଁ? ଦେଖ, ହେନ୍ତା ଟିକେ ଆମକୁ ଶୁଭଲା କିନି ବୋ। ହଁ। ଯେ ବାବୁ ଗୋ। ଓ ଗୋ। ତୁମେ କେନୁ ଆଇଛ? ଆମକୁ ପଚରଉଛ? ହଁ। ଗୋପପୁର। ଖପର ଉପରୁ? ଗୋପପୁର ଗୋ। ଗୋପପୁର ବୋଲୁଛ? ହଁ। ଖପ ଖପ ପୁରୁ। ମୁଇଁ ଖପର ଉପରୁ ଆଇଛେଁ ବାବୁ, ଆଇଛେଁ ଗୋପପୁର। ଆର୍ ତୁମେ? ମୁଇଁ ଖପର ଉପରୁ। ହେନ୍ତା କାଁ? ୟେସ୍ ମ୍ୟାଡାମ। ତମେ ତ ଚୁର୍ ଏନ୍ତା ଦିଶୁଛ ଗୋ। ଚୁରାସି ତମ ଲାଗି ଏନ୍ତା ଚୁରେଇ କରି ଧରି କରି। ଏ ବେଲା। ସତେ କାଁ? ଡାଉଟ ନାଇଁ କର ବଲ। ଯେ ବାବୁ ଗୋ। ଓ ଗୋ। ତମର ନାଁଟା କାଣା କହ ତ? ଅରିଜିନାଲ କି ଡୁପ୍ଲିକେଟ? ଅରିଜିନାଲଟା କହ। ଅରିଜିନାଲ ବୋଲେ? ସାଇନ୍ ମାଇଲାଟା। ସାଇନ୍ ମାଇଲା ନାଇଁ ବୋଲବ, ଆଧାର କାର୍ଡଟା କହ ବୋଲବ। ବ୍ୟାନରଟା, ବ୍ୟାନର ଯେ ଲେଖା ହେଇଛେ। ଆଗୋ, ହଁ, ହଁ। ମୁଇଁ କୃଷ୍ଣଚନ୍ଦ୍ର ଆସିଛେଁ। ସତେ କାଏଁ? କୃଷ୍ଣଚନ୍ଦ୍ର ଗୋପପୁର ଆଇଛ। ତମେ ବହୁକେ କହିଦେବ ଯ। ହେନ୍ତା କାଏଁ? ଯେ ନାଲୋ ବହୁ। କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ସେମାନେ ପରେ ଗୋପପୁର ଆଇଛନ୍। ଆର୍ ପଟେ ତାକର ସାଙ୍ଗେ ଆଇଛନ୍, କେନୁ ଆଇଛନ୍ ଜାନିଛ? କେନୁ ଆଇଛନ୍? ଖପ ଖପ ପୁରୁ ଆଇଛନ୍ ପରେ। ହଲୋ, ଗୋପପୁର କୃଷ୍ଣଚନ୍ଦ୍ର ଭଗବାନ କାହିଁ ଆସିବେ ତିନି ରାତି? କିଏ ଜାନେ ଭାଇ? ଏ ନନୀ, ଆମକୁ ବିଶ୍ୱାସ ନାଇଁ ଲାଗବାର, ପଲେଇ ଆସ ତମେ ଇଆଡ଼େ। ଆରେ ପଲାମି କାଁ? ପଲେଇ ଆସ। ପଲେଇ ଆସ, ଆମକୁ ବିଶ୍ୱାସ ନାଇଁ ଲାଗବାର। ମାଇ ଗୋ! ଡାକି ଡାକି ତୋ ଦୁଆରେ ଓତା ହେଇ ଗନି ଗୋ, ଗୋପର ବାଲି। ମତେ କେନ୍ତା ଯାଉଛ ଗୋ ବୁଲି। ଆଗୋ ଡାକି ଡାକି ତୋ ଦୁଆରେ ଓତା ହେଇ ଗନି ଗୋ, ଗୋପର ବାଲି। ମତେ କେନ୍ତା ଯାଉଛ ଗୋ ବୁଲି। ଡାକି ଡାକି ତୋ ଦୁଆରେ। ଡାକି ଡାକି ତୋ ଦୁଆରେ ଓତା ହେଇ ଗନି ଗୋ, ଗୋପର ବାଲି। ମତେ କେନ୍ତା ଯାଉଛ ଗୋ ବୁଲି। ପଦ୍ମିନୀ ଗର୍ଭରୁ ମାଇ ତୁଇ ଜନମ ହେଲୁ। ମୋ ଜନ୍ମ କାହାଣୀ ଶୁଣି ମାଇ କ୍ଷୀର ଖାଏଲୁ। ପଦ୍ମିନୀ ଗର୍ଭରୁ ମାଇ ତୁଇ ଜନମ ହେଲୁ। ଜନ୍ମ କାହାଣୀ ଶୁଣି ମାଇ କ୍ଷୀର ଖାଏଲୁ। ମୁଇଁ ସେ ତରଙ୍ଗାଧର ଆସିଛେ ଗୋ ତୋର ପୁର ମାଇ, ମତେ ନାଇଁ କର ପର। ମୁଇଁ ସେ ତରଙ୍ଗାଧର ଆସିଛେ ଗୋ ତୋର ପୁର ମାଇ, ମତେ ନାଇଁ କର ପର। ଚିହ୍ନବ ବୋଇଲେ ଚିହ୍ନ ବେଠା ଜାଲି ଗୋ, ଗୋବର ବାଲି। ମତେ କେନ୍ତା ଯାଉଛ ରେ ଭୁଲି। ମାଇ ଗୋ, ମୁଇଁ ତୁମର ଭଞ୍ଜା ଆସିଛେଁ ଗୋ ମାଇ, ଆର୍ ତୁମେ ମତେ ନାଇଁ ଜାଣି ପାରୁଛ? ମାଇ ଗୋ। ଏ ନନୀ, ନନୀ ଲୋ, କେନ୍ତା କର୍ମା ଲୋ? ମାଇ ଗୋ। କେନ୍ତା କର୍ମା ଲୋ, ମତେ ବଡ଼ା ଚିନ୍ତା ପଶିଗଲାନ। ହଇ କି ରାଧା ମାଇ, ରାଧା ମାଇ, ଉଠ ଗୋ ଚନ୍ଦ୍ରବଦନୀ। ଏ ନନୀ, ସେମାନେ ତ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍। ଯଦି ବି ପ୍ରକୃତରେ ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଛନ୍ ବୋଇଲେ, କଥାଟେ ପଚରାମା, କହିପାରବେ କାଁ ପଚରା ତ? ହଇଲୋ। ଏତେ ବାହାନା କରୁଛ ମୋର୍ ମାଇ ଘରେ ଯେ, ଆଜି କବାଟକେ ଭାଙ୍ଗମି, ଝରକା ଟାରମି, ଆର୍ ଭିତରକେ ଢୁକମି। ମୁଇଁ ସୁରସା ଫଟାମି, ତୁଇ ଘରକେ ଢୁକମି। ମୁଇଁ ଚାବି କଲେ କଲେ ଡେଗେଇ ଦେମି। ଆହା। ଆଗୋ ବାବୁ। ଓ ଗୋ। କାଁ ବୋଲୁଛନ୍ ଜାନିଛ? ସେମାନେ ଯଦି ସତେ ଗୋପପୁର ଆଇଛନ୍ ବୋଇଲେ, କଥାଟେ ପଚରାଲେ କହି ପାରବେ କାଁ ବୋଲୁଛନ୍? ଠିକ୍ ଅଛେ, ପଚରା। ସତେ କାଏଁ? ଅଚିନ୍ତା ଛାଡ଼। ଏ ବହୁ, କହି ପାରବେ ପରେ? କାଁ ବୋଲି? କହି ପାରମୁ ବୋଲୁଛନ୍। କହି ପାରମୁ ବୋଲୁଛନ୍। ସତେ କାଏଁ? ଆହା। କାଁ କର୍ମା ବାବୁ? ସମସ୍ତଙ୍କୁ ହେନ୍ତା ଲାଗ୍ସି। କାନ୍ଦବ। ଏ ନନୀ, ହେନ୍ତା ହେଲେ ପଚରାମା। ବାବୁ ଗୋ। ଓ ଗୋ। କହେବ ଗୋ ପିଲା। ଅଚିନ୍ତା ଛାଡ଼। ଅଚିନ୍ତା? ଯାହା ଜାନିଛ, ଛାଡ଼ି ବସ। କେତେ ଶିଖିଛ ଯେ ଅଚିନ୍ତା ଛାଡ଼ ବୋଲଛେ ପିଲା। ତମର ଦମ କେତେ? ଗୁଟେ ଗଣା, ଚାରଟା ଗଣା, 50 50ଟା ଛାଡ଼ ଗଲା, ଫିରାବାର ଲାଗି ଅଛେ ସର। ଆସୁ। ହେନ୍ତା କେଁ? ହଁ। ସତେ କେଁ? ଶ୍ୟାମ ସୁନ୍ଦର ହେ। ରଙ୍ଗା ଅଧର ହେ। ଆରେ ତୁମେ ଭାବ ବିନୋଦିଆ ହରି। ନନୀ ଲୋ, କେତେ କେତେ ଯୋଗୀ ଋଷିମାନେ ତପସ୍ୟା କରି କରି କୃଷ୍ଣଚନ୍ଦ୍ର ଭଗବାନକୁ ଭେଟମି ବଲେ ଭେଟି ନାଇଁ ପାରବା। ହଁ, ହଁ। ହେଲେ ଆଜି ଆମର ଘରକେ ପଲେଇ ଆସିଛନ୍। ଆମେ ଧନ୍ୟ ହେଇଗଲା ତାହେଲେ। ତୁମର ଭାଗ୍ୟ ଖୁଲିଗଲା। ହେନ୍ତା କାଁ? ବୋଇଲ? ଭାଗ୍ୟ ଖୁଲିଗଲା। ସତେ କାଁ? ହଁ। ଦେଖମା ଭାଗ୍ୟ ଖୁଲଲା କି ମିଛଟା ଯେ ଇହାଦେ ଜଣା ପଡବା। କିଏ ଜାଣିଛି, ହଁ। ନାଇଁ କାଁ ଗୋ ବାବୁ? ଶ୍ୟାମ ସୁନ୍ଦର ହେ। ରଙ୍ଗା ଅଧର ହେ। ଆର୍ ତୁମେ ଭାବ ବିନୋଦିଆ ହୋ। ଆର୍ ତୁମେ ଭାବ ବିନୋଦିଆ ହୋ। ପ୍ରଶ୍ନର ଉତ୍ତର ଦେବ ବଂଶୀଧର। ପ୍ରଶ୍ନର ଉତ୍ତର ଦେବ ବଂଶୀଧର। ଏ ମୁଇଁ ଶୁଣୁଥିବି କାନ ପାରି। ବାବୁ ଗୋ। ମୋର୍ ଧନ ରେ। ମୋର୍ ସୁନା ଗୋ। ମୋର୍ ରାନୀ ଗୋ। ହେନ୍ତା ଗୁଜରାଲେ ନାଇଁ ପାରେ ଗୋ ପିଲା। ଦେଖିଲି, ମୋର୍ ମାଇ ଆଜି ସୁନ୍ଦର ଦିଶୁଛନ୍, ବାଃ। ହେଲେ ବାବୁ ଗୋ, ଆଗୋ ବାବୁ, ଆର୍ ତୁମେ ଭାବ ବିନତିଆ ମୋରି। ଶ୍ୟାମ ସୁନ୍ଦର ହେ, ରଙ୍ଗା ଅଧର ହେ, ତୁମେ ଭାବ ବିନତିଆ। ମୁଇଁ କଥାଏ ପଚାରେ କୁହ ହରି। ମୁଇଁ କଥାଏ ପଚାରେ କୁହ ହରି, ମୋର ହରି ହୋ ହରି। ମୁଇଁ ନାରୀ ଜନମରୁ ଯିମି ତରି, ମୋର ହରି ହୋ ହରି। ତମ ଶ୍ରୀମୁଖ ବଚନ ଶୁଣି କରି। ନନି ଲୋ, ଇମାନେ ତ ବିଷ୍ଣୁଙ୍କର ସ୍ୱରୂପ। ଆହା। ହେଲେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଏ ନନି। କହିଦେମା। ଆର୍ ଶଙ୍ଖ ନାମ ପଞ୍ଚଜନ୍ୟ ଗଦା କୌମୋଦକୀ। ଚକ୍ର ନାମ ସୁଦର୍ଶନ ପୁରାଣରେ ଲେଖି। ଆର୍ ଶଙ୍ଖ ନାମ ପଞ୍ଚଜନ୍ୟ ଗଦା କୌମୋଦକୀ, ଆର୍ ଚକ୍ର ନାମ ସୁଦର୍ଶନ ପୁରାଣରେ ଲେଖି। ନନି ଲୋ, ଇନେ ପଏଣ୍ଟ ରହେଲା। କାଁ ବୋଲି? ଶଙ୍ଖ ନାମ ତ ପଞ୍ଚଜନ୍ୟ ଶଙ୍ଖ, ହଁ, ହଁ। ଗଦା ତ କୌମୋଦକୀ ଗଦା, ଚକ୍ର ତ ସୁଦର୍ଶନ ଚକ୍ର। ହଁ, ହଁ। ହେଲେ ସେ ପଦ୍ମର ନାମର ପଏଣ୍ଟଟା ରହେଲା ଆଜି। ବାବୁ ଗୋ! ଠିକେ ରହିଯିବ। ଇଟା ମୁଇଁ ପଦ୍ମଟା ପଚରେଥିନି କିନି। ତମେ ବି ହେଥି ଲାଗି ପଦ୍ମ ପଚରାଲ। କାଁ କର୍ମା, ଠିକ୍ ବତରା କରି ଛିଡ଼ିଛେ ସେ ପଦ୍ମରେ ବି। ନନି ଲୋ, ହେଲେ ପଚରାମା, ଆର୍ ଶଙ୍ଖ ନାମ ପଞ୍ଚଜନ୍ୟ ଗଦା କୌମୋଦକୀ। ଚକ୍ର ନାମ ସୁଦର୍ଶନ ପୁରାଣରେ ଲେଖି। ଆର୍ ଶଙ୍ଖ ନାମ ପଞ୍ଚଜନ୍ୟ ଗଦା କୌମୋଦକୀ। ଚକ୍ର ନାମ ସୁଦର୍ଶନ ପୁରାଣରେ ଲେଖି। ସେ ପଦ୍ମର ନାମ କହ ମତେ କପଟ ନ କରି। ସେ ପଦ୍ମର ନାମ କହ ମତେ କପଟ ନ କରି। ମୁରାରୀ, ମୁରାରୀ, ମୋର ମୁରାରୀ। ମୁଇଁ ନାରୀ ଜନମରୁ ଯିମି ତରି। ରାମ ଲେଖେ ଗୋବିନ୍ଦ ସୁମରି। ମୋର ମୁରାରୀ, ମୁରାରୀ, ମୋର ମୁରାରୀ। ମୁଇଁ କଥାଏ ପଚାରେ କୁହ ହରି। ବସିଛେ ଆର୍ ଗୁଟେ। ନା ଗୋ ବୁଆ। ଆଗୋ। ହେଲେ ନନି ଡୋ, ଆମେ ତ ତିନଟା କହିଦେନା। ହେଲେ ଚାର ନମ୍ବର ଯେନ୍ ସେ ପଦ୍ମରେ ରହେଲା କଥାଟା, ଇ କଥା ଟିକେ ବୁଝେଇକରି କହେବେ ପିଲାକେ କହ। ଓ! ନାଇଁ କହିଦେବ। ନାଇଁ କହେ। ଆଁ? ନାଇଁ କହ ବୋଲେ ଯ, ସିଧା ଯ। ତମର ଘରକେ ଯ। ନାଇଁ କହ ବୋଲେ। କାଇଁ ଆଇଛ? ନାଇଁ କହେଲେ କାଁ କାଁ କରବ? ଏ ବାବୁ! କାଁ ବୋଲୁଛନ୍? ନାଇଁ କହ ବୋଲୁଛନ୍। ନାଇଁ କହ ବୋଲୁଛନ୍। ନାଇଁ ଜାନି କାଏଁ ସେ? କାଁ ବୋଲୁଛନ୍? ନାଇଁ କହ ବୋଲୁଛନ୍। ନାଇଁ କହ, ନାଇଁ କହେଲେ କାଁ କାଁ କରବ କାଁ? ସତେ ନାଇଁ କହ। ଆଗୋ! ହଁ। ମୁଇଁ ଗୁଟେ ପଚରାଲି। ପହଲା ତୁମେ ପଚରାଲ। ହଁ, ହଁ, ହଁ। ମୁଇଁ ପଚରାଲି। ହଁ, ହଁ, ହଁ। କହିଦେଲ, ମତେ ଭିତରକେ ନେଇଥିଲେ ପଟି ଯାଇଥିଲା। ଆମେ ପଚରାଲୁ, ସେମାନେ ପଚରାଲେ। ହାଁ? ଆମେ ତ ତୁମର ଘରକେ ନାଇଁ ଯାଇ। ଯାଇଛୁ? କେନ୍ଟା ସେ କାହାର ଘର? ଆମର ଘର। ଆମର ଘର। ତମର ଘର କେନ୍ତା କରି ହେଲା? ଇ ବୁଆ, ମୋର ମାମୁଁ, ମୋର ଘର ନୁହେଁ। ତମର ମାମୁଁ ନାଇଁ ନ। କେତେ ଦିନୁ ମରି ସାଇଲେନ। ଡାକମି କାଁ? ଡାକ। ଡାକମି କାଁ? ଡାକ। ମାମୁଁ ହୋ! ଚାରିଟା ମାମୁଁ ବୋଲଛେ। ହେଲା। ମାଇଁ ତାହେଲେ ସୁଖୀ। ବାବୁରେ, ଗଦା ତ କୁମତିକ୍ଷୀ ଗଦା, ଚକ୍ର ତ ସୁଦର୍ଶନ ଚକ୍ର, ଶଙ୍ଖ ତ ପଞ୍ଚଜନ୍ୟ ଶଙ୍ଖ। ଇଟା ବିଷ୍ଣୁ ଭଗବାନ ଧରିଥିଲେ, ଚାରିଟା ପ୍ରତୀକ ଧରିଥିଲେ, ଶଙ୍ଖ, ଚକ୍ର, ଗଦା ଏବଂ ପଦ୍ମ। କୃଷ୍ଣ ତ ବିଷ୍ଣୁଙ୍କ ରୂପ। ତ ସେ ପଦ୍ମର ନାଁ କାଁ ନା ବୋଲୁଛ? ହଁ, ହଁ। କହିଦେଲେ ବିଶ୍ୱାସ କରବ? କହି ଚାଲ। ଲବଙ୍ଗ ଲତା ମୋର ଭାନୁ ଦୁହିତାରେ, ଶୁଣ ସେ ପଦ୍ମର କଥା। ସେ ଦେ। ଗଜକେ କୁମୀର କରିଥିଲା ବନ୍ଦୀ। ଗଜକେ କୁମୀର କରିଥିଲା ବନ୍ଦୀ। ସେଠାରେ ରହିଲା କଥାରେ। ଲବଙ୍ଗ ଲତା ମୋର ଭାନୁ ଦୁହିତାରେ, ଶୁଣ ସେ ପଦ୍ମର କଥା। କଲା କାହ୍ନୁ ମୋର ବଇଁଶୀ ଧାରି ଗୋ, କଲେ କଲେ କହ କଥା। ଏ ବିଲେ। କଲେ କଲେ ବୋଲେ ଆରାମ ସେ କହ ବୋଲୁଛେ ହେଟା। ଧୀରେ ଧୀରେ କରି। ଏଟା ବହୁତ ଗଭୀର କଥା। ପଦ୍ମ। ହେଟା ଦେଖ ତ ନାଇଁ ଜାନବାର ମୋର ମାଇ ଯେ ମତେ ପ୍ରଶ୍ନ କରିଛନ୍। ଆଗୋ। ହଁ, ହଁ, ହଁ। ହେଟା ତ ପଦ୍ମ ଫୁଲ। ହେଟା ନାଇଁ ହେଇପାରେ। ମୋର ତ ତିନଟା ପଦ୍ମ ଫୁଲ ଅଛି। ପଦ୍ମ ଫୁଲ ବୋଲେ ହେବା। ହେନ୍ତା ହେଲେ ଶୁଣ। କହିଦିଅ। ଲବଙ୍ଗ ଲତା ମୋର ଭାନୁ ଦୁହିତାରେ, ଶୁଣ ସେ ପଦ୍ମର କଥା। ଲବଙ୍ଗ ଲତା ମୋର ଭାନୁ ଦୁହିତାରେ, ଶୁଣ ସେ ପଦ୍ମର କଥା। ଗଜକେ କୁମୀର କରିଥିଲା ବନ୍ଦୀ। ଗଜକେ କୁମୀର କରିଥିଲା ବନ୍ଦୀ। ଯେହେତୁ ମୁଇଁ ମାଇ ଘରକେ ଆଇଛେଁ ଆଜ୍ଞା, ସେମାନେ ମତେ ବଢ଼ିକରି କହୁଛନ୍ କଥା। ଯାହାର ଗାଁରେ ତାର ଭାଉ, ମାଇ ଗୋ। ଆଗୋ ଗଜକେ କୁମୀର କରିଥିଲା ବନ୍ଦୀ। ସେତେବେଲର କଥା। କାଁ କଥା? ଯେତେବେଲେ କୁମୀର ହାତୀକେ ବନ୍ଦୀକେ ରଖି ଦେଇଛେ। ହଁ, ହଁ। ଗଜକେ କୁମୀର କରିଥିଲା ବନ୍ଦୀ। ସେଠାରେ ରହିଲା କଥାରେ। ଲବଙ୍ଗ ଲତା ମୋର ଭାନୁ ଦୁହିତାରେ, ଶୁଣ ସେ ପଦ୍ମର କଥା। ଲବଙ୍ଗ ଲତା ମୋର ଭାନୁ ଦୁହିତାରେ, ଶୁଣ ସେ ପଦ୍ମର କଥା। ନାଇଁ ହେବ, ପୂଜାଟା ହେବା କେଁ? ଆଗୋ! ଖାଇଦେବ। କାଣା ହେଇଛେ ଶୁଣ। କାଣା ହେଇଛେ? ଏକ୍ଚୁଆଲି, କୁଟୁଛେ ମୋର ଭାଇମାନେ। Love you. ବାବୁରେ, କାଣା ହେଇଛେ ଦେଖ। କାଣା ହେଇଛେ? ଆଗୋ ପଦ୍ମଲତା ଗୋ ମାଇ ଗୋ ଶୁଣ, କହି ଦେଉଛେ ଗୋ ମୁଇଁ। ପଦ୍ମଲତା ଗୋ ଶୁଣ ଗୋ ମାଇ, କହି ଦଉଛେ ମୁଇଁ। ଯେତେବେଲେ ବିଷ୍ଣୁ ପଦ୍ମ ଧରିଥିଲେ, ସେ ପଦ୍ମର ନାଁ ହେଲା ଜନକୟ ପଦ୍ମ। ଆହା। ଆଗୋ ପଦ୍ମର ନାଁ ହେଲା ହଁ, ହଁ। ଜନକୟ ପଦ୍ମ। ପୁରାଣରେ ପ୍ରମାଣ ଅଛି। ଆଁ? ସେ ପୁରାଣେ ପ୍ରମାଣ ରହିଛି। ସେ ପୁରାଣେ ପ୍ରମାଣ ରହିଛି। ନୃସିଂହ ପୁରାଣେ ପ୍ରମାଣ ଅଛି। ସେ ପଦ୍ମର ନାଁ ହେଲା ଜନକୟ। ଆରେ ହେଠାନେ ରହିଲା କଥାରେ। ଲବଙ୍ଗଲତା ମୋର ଭାରତ ହେ ତାରେ ଶୁଣଗା ପଦ୍ମର କଥା। ଲବଙ୍ଗଲତା ମୋର ଭାରତ ହେ ତାରେ ଶୁଣଗା ପଦ୍ମର କଥା। ଖାଲି ତମର ବାଜା ମାନେ ଟାଟା ଯାଉଁ, ଅମକା ଯାଉଁ, ଢିମକା ଯାଉଁ, ହେଟା ନାଇଁ ଜାନିକରି ବୋଲି। ଟାଟା ଯାଉଁ, ଅମକା ଯାଉଁ। ହେଟା ହେନ୍ତା ନାଇଁ ବୋଲବାର୍। ହେ ବଇନା କାଁ ବୋଲୁଛେ ଜାନିଛ? ଭାଇମାନେ ୟଙ୍ଗ ନା, ୟଙ୍ଗ ଜେନେରେସନର ପିଲାମାନେ ବୋଲିକରି। ଆଗୋ, ମୁଇଁ ଗୁଟେ ବି ବୁଢ଼ା ଶୁଣା ନାଇଁ ରଖି। ସବ୍ ନ୍ୟୁ ଜେନେରେସନର ପିଲାମାନେ। ମୁଇଁ ଖାଲି ଗୁଟେ। ବାବୁରେ, ହେଲା କି ନି ପଚରା? ହେଲା ଗୋ ବାବୁ, ହେଲା।